ክርን ሰእዮብ። ሰላም ዐለይኩም፣ ሐይሳም መተንሴት ክርን ሰእዮብ፣ ዮም 11 አጉስቶስ ሰነት 2023 ጅምዐት ቱ፣ እግል ዮም ለአዳለ አክባር እግል እቅረብ እግልኩም ሰልፍ ርእስ አክባር። ሔዝየት ዐድል ዲብ ካርጅ ነሻጣት ሐሽም ሸዕብየት እግል ለአርግሎ ፊነት ቀደመት። ሓለት አቅሊም አምሐራ ሐርብ ሻምል እግል ትትበደል ፈርሀት ህሌት። ለአበይ ርእስ አክባር ሰማ ጽንሐኩም፣ ተፋሲሉ ልተላሌ እግልኩም። እት ኩለ አውሮበ ወአሜሪከ ለአትሃጌ ለህለ ነሻጣት ሸባባት ብርጌድ ንሐመዱ፣ አህዳፍ ናይላ ነሻጣት ክመ ህለያ ሰነት ታመት እግል ልተላሌ ወኩሎም ኤረትርዪን ሔዝየት ዐድል እግል ሕኩማት ወመነዘማት ምጅተማዕ መደኒ ናይላ ነብሮ እተን ድወል እብ ሰበት መካይድ ወነሻጣት ሐሽም ሸዕብየት እግል ካርጅ ለከስስ እግል ልፍደሖ ወተውዴሕ እግል ለህቦ ፊነ ቀርበት። አከይ መካይድ ሐሽም ሸዕብየት ዲብ ዳክል ወካርጅ እግል ልትወሰቅ፣ እግል ሕኩማት ድወል አውሮበ ወአሜሪከ ሐብሬ እግል ትትሀየብ ወእብ ስሜት ዓዳት ገቢል ሀላ ሄሳት ናይለ ሐሽም ክመ እዘ ፈሽል ለልሀላ እግል ልፍሸል ጅህድ እግል ልግበእ አንፋር ኤሪሳት ፋነው። ተሐርኳት ዲብሎማስየት ወነሻጣት ጃልያት ሐሽም ሸዕብየት መታብዐት እንዴ ገብአት እቱ፣ በረ ምን ቃኑን ላቱ ነሻጣት ናይለ ሐሽም እንዴ ተአመረ፣ እግል ለከስሶም ጀሃት ሐብሬ እግል ትትሀየብ ወእብሊ ለሐሽም እብ ስሜት ዓዳት ሄሰት እንዴ ወዳ፣ ደክል እግል ኢልርከብ ጅህድ እግል ልግበእ ፊነ ቅድምት ህሌት። ስፋራት ወቆንስልያት ናይለ ሐሽም እት ክል ሰነት እብ ቀስብ ደሪበት 2% እንዴ አድፈዐ፣ ወምስላ እብ ስሜት ዓዳት ወጠን ለወድዩ መህረጃናት ወነሻጣት ተጃረት ዲብ ካርጅ እንዴ ትፈረጋ፣ እግል አፍሸሎቱ ሽቅል ሕበር ክም ልትጠለብ ትሸርሐ። እብ ስሜት ጃልያት ለታጅራ መአሰሳት ናይለ ሐሽም ለወድያሁ መህረጃናት እት ፍንጌ ኤረትርዪን እቢ ወፈንጨጋር ከልቅ ሰበት ሀላ፣ እግል ምጅተመዕ ዐለም ሐበሮት ምህም ክምቱ ወኩሎም ኤረትርዪን ሔዝየት ዐድል እሊ እብ ሐሽም ሸዕብየት ገብእ ለሀለ መህረጃናት ወብዕድ ነሻጣት ናይ ዝልም ክምቱ እስባታት እግል ልቀድሞ ወጅብ ትበሀላ። እት አቅሊም አምሐራ ፍንጌ ምሰልሒን ወዴሽ ፈደራል እንቡት ለሀለ ሐርብ እት ክል አምዕል እንዴ ወሴ ወዲብ ሐርብ ሻምል ገይስ ክም ህላ መተቅብለት ሐበረው። ብዝሓም ሕኩማት እብ ሰበትላ እት አቅሊም ትትረኤ ለህሌት ፈውደት አምን ወእንቡት ለሀለ ሐርብ ረስሚ ሸርሐ ክም ህለያ፣ መዋጥኒነን ህዬ ምን አማክን ሐርብ እግል ልሪሞ ወዲብ ሐረካቶም እግል ልትደግጎ ለሐብሮ ህለው። አስክ እላ ሕኩመት ኬንያ ዓመተን ዲብ ኢትዮጵያ ወእብ ፍንቲት እት አቅሊም አምሐራ ለህለው መዋጥኒና ረስሚ ተሐዝር ዲብ ህሌት፣ ሕኩማት ድወል ቀርብ እግላ ዲብ አቅሊም አምሐራ ለህለው መዋጥኒነን እብ ዲብሎማስየት ልግበእ ወብዕድ አስሉብ ለሐዝራሆም ህለያ። መነዘመት አልቅዛእ አልዓለሚ ክጡጥ መዋሰላት ወእትሳላት ትኩሩም ሰበት ሀለ፣ ዲብ አቅሊም አምሐራ ከደማት ዓፍየት ወሰዳይት እንሳንየት እግል ተአብጼሕ ቃድረት ክም ህሌት ሸርሐት። ክጡጥ ጀው ኢትዮጵያ አርበዕ መናጥቅ ናይለ አቅሊም ዲቡ ወድዩ ለዐላ ርሕላት ዳክሊ ረስሚ ክምሰል አብጠረ ሕቡር ሀለ። እት ፍንጌ ቅዋት ሙሰልሒን ናይለ አቅሊም ወሕኩመት ፌደራልየት እንዴ ልትሰደድ መጽእ ለሀለ ክላፍ፣ እትሊ ወቅት እሊ ረሽመቱ እንዴ በጽሐ፣ እት ኩሉ እትጅሃት ውሱዕ ክም ሀላ ልትሀደግ። ለበዝሐ ሸዐብ አምሐራ ምስላ ከረ ፋኖ ለልትበህሎ ሙሰልሒን ሐሽም ባጥር ክም ህላ፣ ወለአቅሊም እት ሐርብ ሻምል እግል ልእቴ ክም ቀድር ወጠየራን ሐርብ አቶብያ እት ጎንደር ወበህርዳር ላክፋ ክም ህለያ ልትአመር። እብ ፍንቲት ሙሰልሒን አቅሊም አምሐራ ፋኖ ምን ዳክል ወካርጅ ምን ውላድለ አቅሊም ብዞሕ ተእይድ እንዴ ረክባ፣ መዕነውያት ወሰዳየት ሙዕዳት ረክብ ክም ሀለ ልትሀደግ። እት አቅሊም እውጅት ለህሌት ሓለት ጠዋሪ እግል ትታቤዕ ስስት ለህሌት ልጅነት ቀውድ ለሀላ ሙዲር ዓም አምን ወጠን ወመኻበራት ኢትዮጵያ፣ ሙሰልሒን አቅሊም አምሐራ መሓፈዛት ወደገጊት ጻብጣም ክም ህለው ዕትሩፍ ሀላ። ሙዲር ዓም አምን ወጠን ወመኻበራት ኢትዮጵያ ለስሜቶም እግል ልስሜ ይሐዛ ሙሰልሒን፣ ብዞሕ ጀራይም ወዱ ክም ህለው እንደ አሸራ፣ እስክ ስጁን እንደ ፈትሐው ሙጅሪሚን ክም አፍገረው ወመአሰሳት ሕኩመት ናይለ አቅሊም ደምሮ ክም ህለው ምንመ ሐበረ፣ እስወ ጀሀት ተ ለእሊ ጀራይም እሊ ወዴ ህሌት እግል ልወዴሕ ኢቀድረ። ሓዛብ ስያሰት ወመአሰሳት ምጅተማዕ መደኒ እቅሊም አምሐራ፣ ሕኩመት አቢ አሕመድ እተ እቅሊም ፈውደት አምን ተአጀሬ ክም ህሌት፣ እለ ፈውደት አምን ክመ እት እቅሊም ትግራይ ለወዴታ እብ ዐስከርየት እግል ተአስክበ ወሸዐብ ሰብ ደሐን እግል ተአፍኔ ትዳሌ ክም ህሌት እት ልብሎ ሸከው። ዴሽ ሕኩመት ፌደራልየት እት ረአስ ፋኖ ከጥወት ዐስከርየት እግል ልንሰእ ክምቱ፣ አናጥቅ ረስሚ ዴሽ ኢትዮጵያ ኮሎኔል ጌትነተን አዳኔ እት ዮም 1 አጉስጡስ ሕቡር ዐለ። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌነ። አወላይ መውዱዕና፣ ሽንርብ አባዮም ለትወጅዖም ሙዓርዲን እት ሐንቴ ለትብል ርእስ ለዳሌ ዘዐት ሰእዮብ። ካልኣይ መውዱዕና፣ በርናምጅ መስኡል ምን ቱ? መለሀይነ ዓድል ሳሌሕ ምስል አሰይደ መርየም መሕመድ ሸካን ለወደ መቃበለት። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። ሽንርብ አባዮም ለትወጅዖም መዓርዲን። እትሊ አያማት እሊ፣ ዲብ ድወል ቀርብ ሐሽም ሸዕብየት ዲብ ክል ሰነት ለወድዩ መህረጃን እግል አፍሸሎት ብዞሓም ኤረትርዪን ሔዝየት ዐድል፣ ምና ቀደም እለ ገብእ ለነብረ መዛሀራት ለትፈንተ ብዞሕ ነሻጣት ወዱ ህለው። እሎም ብርጌድ ንሐመዱ ልግቦ ወብዕዳም ናሽጢን ለሐሽም ሸዕብየት እግል ስኒን እብ ስሜት ዓዳት ወተጀምዕ ኤረትርዪን ወድዩ ለዐለ መሀረጃናት ወጅዙእ ምኑ መስደር ርዝቅ ናይለ ሐሽም ላቱ ሄሳት፣ እብ ጅህድ ሸባባት ብርጌድ ንሐመዱ ወብዕዳም ናሽጢን እንደ ፈሽል እንርኢ ህሌና። እት ድወል አውሮፓ እት ከራል አልማንያ፣ ብርጣንያ ወስዌድ ወዲብ አሜሪካ ወከነዳ ለትፈናጠረ መህረጃናት ሐሽም ሸዕብየት ልፈታይ ለተበርድ ከጥወት ዐለት። እሊ ሕክም ዛልም ምን ዲብ መሸንገል ሸዕብ ኤረትርያ በቅለ፣ ክም እለ ውዲት እለ ለወጅዐቶ አለቡ። እለ መጺጸት እለ እግል ልከልእ ኢቀድረ ሕክም ሐሽም ሸዕብየት ወመእይዲኑ፣ እሎም ዲብ አሮበ አሜሪከ መህረጃናት እግል ኢልግበእ ፈውደት ወዱ ለህለው ተጋሩ ቶም ብህላምነ ህለው። እሊ ብሂል እሊ ዲብ ኤረትርያ ወኤረትርዪን ሐዲስ ኢኮን። እብ መብደእ ለአክተለፈ ምስልከ አው እብ ሐቁ ለጣለበ አውመ ሕቁቁ እግል ልርከብ ቅብላትከ ለተአንደቀ ሀውየቱ እንደ ነዝዐከ ምኑ፣ ኤረትሪ ኢኮን ዶል ትብል፣ ዲብ ኤረትርያ ልሙድ ጋር ቱ። ሐሽም ሸዕብየት ወመኢዲኑ እግል እሎም ድዶም ጋብአ ወመህረጃናቶም ለአፈሽሎ ምኖም ለህለው ኤረትርዪን ኢኮን ተጋሩ ቶም ሐቆ ቤለው። ለኤረትርያ ሐክሞ ለህለው ምን ዲክታቶር እስያስ እንደ አንባትና፣ ሰሮም ውዘራእ፣ ቅያደት ዴሽ፣ ሕካም ወሙደራእ ተጋሩ ቶም ማሚ ምን እምብሎም ሚ ገብእ ወቤለው? እግል እሎም ህዬ፣ እግልሚ ተጋሩ እንቱም ኢትቡሎም? መ ኤረትርያ ሐክመ ሰበት ህለው፣ ተጋሩ እንቱም እግል ትቦሎም ኢትቀድሮ። ዲብ ኤረትርያ ዲክታቶርየት ለዐሰ ወቅባለ ለበጥረ ላዝም ዕዩብ እንፈትሽ ቱ። ዲክታቶር እስያስ፣ ሸባባት አስክ ካርጅ ለሀርቦ ህለው፣ ሚ ቱ ለሰበብ ክምሰል ትበሀላ፣ እሎም ተጋሩ ቶም ክእበ ለሀርቦ ህለው ኢቤሌና። ህቱ ለቤለያ፣ እሎም ሀርቦ ለህለው ሐሮት ቶም፣ ኢለአትሐዙነ ብህል ቱ። እግልሚ፣ ዝያድ ምኑ ወዲብ ሐንቴው ለህለው ቅያዳት ተጋሩ ሰበት ኢገብአው ቱ። እትሊ አያማት ብርጌድ ንሐመዱ ወብዕዳም ናሽጢን መሀረጃናት ናይለ ሐሽም ክም አፍሸለው፣ ብዝሓም መዓርዲን ሕነ ለልብሎ ድድ ብርጌድ ንሐመዱ ምስሎም ሸቁ ለህለው ናሽጢን እንደ ተዐንደቀው፣ ዲብ አተዋስል እጅትማዒ እንደ ልትሃገው ወከትቦ እንርእዮም ህሌና። መሀረጃናት ሐሽም ሸዕብየት ዲብ ድወል ቀርብ እብ ቃኑን ልፍሸል ወብሒለት ፈሽል ሀላ። እንተ ህዬ ልእበን ላከፎ ወሖጻ ትብል ህሌከ፣ ዶርከ ሚ ቱ? እም አማን ህዬ፣ መዓርድ ናይለ ዲብ ኤረትርያ ሓክም ለሀለ ሕክም ዛልም እንተ? ለገብአ ምኒና፣ እሊ ሕክም ዛልም እግል ልዙል ሚ ወዴኮ? ለልብል ሰኣል እግል ነሀርስ ምህም ቱ። ሕነ እብ ቃኑን ወገበይ ስልምየት ቱ እግል ነዓርድ ለእንቀድር ዶል ትብለኒ፣ ለእግሉ ተዓርድ ህሌከ ሐሽም ሸዕብየት፣ ቃኑን ወሰላም ለአምር ወለአምን ምን እብለከ፣ በሊስከ ሚ እግል ልግበእ ቱ? ሐሽም ሸዕብየት፣ እሎም መህረጃናት ወተጀምዕ ኤረትርይን ለአፈሽሎ ለህለው አጃንብ አው ተጋሩ ቶም ምን ልብል፣ ወእንተ ለመዓርድ ህግየ ናይለ ሐሽም ምን ደግም፣ ከተጋሩ ቶም ምን ትብል፣ እንተ ወለ ሐሽም ፈርግ ናይኩም ሚ ቱ? እሎም ለተጋሩ ቶም ትብሉነ ለህሌኩም፣ ለትግራይ ዝያድ ለዲብ አስመረ ሩአሳእ ውዘራእ ወሙደራእ ጋብአም ለህለው ቀሩበ፣ ምን ትግራይ ልግብኦ ወሩዋንዳ፣ ምን ኬንያ ልግብኦ ወኡጋንዳ፣ እግለ ዲብ ኤረትርያ ሓክም ለህለ ሐሽም አምጸጸዉ ሚ ኢኮን። ከላስ፣ ክመ እንቱም ትብሉ ለህሌኩም ተጋሩ ቶም ንበል። ላኪን፣ ኤጻት ሐሽም ሸዕብየት ሰብረው። እለ ህዬ፣ እግል ተአትርፎ እበ እግልናቱ ሚ ኢኮን። ምንኮር ለተተብል፣ መብዝሖም እሎም ዮም ተጋሩ ቶም እንደ ቤለው ልትሃገው ወከትበ ለህለው፣ ዝያድ 20 ሰነት እት ሕቁፍ ትግራይ ሓፍሻም ለዐለው ቶም። እለ ሐቂቀት ህለ ህዬ፣ እግል ትትበረዋ ቱ። ለገብአ ልግበእ ነፈር ሑር እንደ ገብአ፣ እበ እሉ ትናስብ ገበይ እግል ልሽቄ ወለዓርድ ሐቅ ምን ሕቁቁ ቱ። ወላዝም ኢኮን ከማን ምስል ብርጌድ ንሐመዱ ወብዕዳም ናሽጢን እንደ ገብአከ እግል ትሽቄ። ላዝም ኢኮን እበን እግል ትላክፍ። ላዝም ኢኮን ትነጅ አው ዳሳት ሙጅሪሚን እንዴ አትዋዳቅከ መህረጃን እግል ተአፍሽል። እበ እግልከ ትናስብ ገበይ፣ ድድ እሊ ሕክም ዛልም እግል ትናድል ወክርንከ እግል ተአስሜዕ ላኪን፣ መርሐለት ለትጠልቡ ምንከ ዋጅብ ወጠኒ ቱ። እንዴ ትሰክብ ዐልከ፣ ስካብከ ክምሰል ወነንከ ወመህረጃን ዝልም ክምሰል ፈሽለ፣ እበን ላከፈው ወተጋሩ ቶም እግል ቲበለኒ ላኪን ሐቅ አለብከ። ምስል ብርጌድ ንሐመዱ እግል ትሽቀው ለጀብሬኩም አለቡ። ሸዓራት ሸዕብየት እንዴ ረፍዐኩም፣ ድድለ እብ ፍዕል ወቀዮም እት አርድ እንርእዩ ለህሌነ እግል ትትሃገው ወትክተቦ ላኪን፣ ደሚርነ ኢልትከበታ። ዮም ብርጌድ ንሐመዱ እግል ሸዕብየት ሽንርበ ለኢተሐየ ጸልዐት ሓድግ እተ ሀላ። እሊ ሸባባት ብርጌድ ንሐመዱ ዋድያሙ ለህለው ልፈታይ ለለአበርሽ ሽቅል ሰኒ ለቀብብ ወድዱ ለልትሃጌ ወከትብ፣ ምነ እት ኤረትርያ ሓክም ለህለ ሕክም ዛልም ከፈ ንፈርጉ። እት አባዩ እበነት ኢለክፍ፣ ጠልገትመ ክምሰል ኢለክፍ ሸክ አለበ። ሓይሳም መተንስየት ዘዐት ሰእዮብ፣ ሽንርብ አባዮም ለትወጅዖም መዓርዲን እት ሐንቴ ለትብል አርእስ ዱሉይ ለዐለት ዘዐት ሰእዮብ ተ ለሰመዕ ጸንሐኩም ወዲብ እለ ታመት ህሌት። ሰላም ናስኣካ፣ ሰላም ከተናዲ፣ ኣብ ስደት ዘለኻ ኣብ ፈቐዶ መንገዲ፣ ወለዶ ናይ ሎሚ ሓደ ሰብ ናይ ትማሊ፣ ባይቱ ዝሰኣንካ ዘናብረካ ዝኣሊ። ጸሓይ ናይ ወጋሕታ ምልኣተ ብርሃን ደስታ ህዝቢ ደበዘ ሓዘን ኣብ ራእይ መትከልካ ሃገራዊ ኣርማ ህዝባዊ ጽንዓት መበቆል ሓድነት ኢኻ ሰላሚ ሓርነት ኣንታ ዋልታ ናይ ሃገር ዋሕስ ትንፋሳ ካብ ዓመጽ ዝሕሉ ዘይታኸስ ጓሳ። ኣብ ዝመርር ግዜ ብቁር ንኽትጸፊ፣ ኣብ ቅኑዕ መትከልካ ዕጸምካ ዘቑልፊ፣ ኣብ ልዕሊ ዓማጺ ዓወትካ ክዛይድ ቃልስኻ ናድሮ ንባይታ ውረድ። ምስ ህዝቢ ዝወገንካ ክትፈዲ ጻምኡ ንዓደይ ዝበልካ ጌና ብዝብኡ ኤሪትራውነትካ ተቐኒትካ ሕጠቕ መልክዕ እዚ ግዜ ካብ ሎሚ ክትጽብቕ ኤሪትራውነትካ ተቐኒትካ ሕጠቕ መልክዕ እዚ ግዜ ካብ ሎሚ ክትጽብቕ። ሰላም እናስኣንካ ሰላም ከተናዲ፣ ኣብ ስደት ዘለኻ ኣብ ፈቐዶ መንገዲ፣ ወለዶ ናይ ሎሚ ሓደ ሰብ ናይ ትማሊ፣ ባይቶ ዝሰኣንካ ዘናብረካ ዝኣሊ። ጸሓይ ናይ ወጋሕታ ምልኣተ ብርሃን ደስታ ህዝቢ ደበዘ ሓዘን ኣብ ራእይ መትከልካ ሃገራዊ ኣርማ ህዝባዊ ጽንዓት መበቆል ሓድነት ኢኻ ሰላሚ ሓርነት ኣንታ ዋልታ ናይ ሃገር ዋሕስ ትንፋሳ ካብ ዓመጽ ዝሕሉ ዘይታኸስ ጓሳ። ኣብ ዝመርር ግዜ ብቁር ንኽትጸፊ፣ ኣብ ቅኑዕ መትከልካ ዕጸምካ ዘቑልፊ፣ ኣብ ልዕሊ ዓማጺ ዓወትካ ክዛይድ ቃልስኻ ናንድሮ ንባይታ ውረድ። ምስ ህዝቢ ዝወገንካ ክትፈዲ ጻምኡ፣ ንዓደይ ዝበልካ ጌና ብዝብኡ፣ ኤሪትራውነትካ ተቐኒትካ ሕመቕ፣ መልክዕ እዚ ግዜ ካብ ሎሚ ክጽብቕ። ኤሪትራውነትካ ተቐኒትካ ሕመቕ፣ መልክዕ እዚ ግዜ ካብ ሎሚ ክጽብቕ። ሞባለ ክብርኻ ብጽልመት ተሓሰረ፣ ኣይፈትሕን ዝበልካ ኤሪትራዊ ስረ፣ ንሃገርን ህዝብን ተርኪብካዮም እምበኣር፣ ብምሉእ ብቕዓትካ ስራሕ ተኣምር። ዓወት ከተመዝግብ ዘላለም ነባሪ፣ ሰዓት ሒዝካ ወ ኣብ ዓሰርተ ሕብሪ ተኸቲልካ ወ ብዘለካ ሓይሊ ሰየሰና፣ ሓድነት ኢሉ ሰየሰና፣ ጸልማት ተቐዲዱ ሰየሰና፣ ኣሰናይ ከምዚ ኣናበልና መቐናይናይ። መዋጥር ሰቢርካ እፎይታ ከተምጽእ፣ ብዘሎካ ብልሒ ጸላኢኻ ውጋእ፣ ሰላም ከተምጽእ፣ ህዝብኻ ከተዕርፍ፣ ተልእኾኻ ፈጽም፣ ንሃገርካ ኣናግፍ። ዓወት ከተመዝግብ ዘላለም ነባሪ፣ ሰዓት ሒዝካ ወ ኣብ ዓሰርተ ሕብሪ ተኸቲልካ ወ ብዘለካ ሓይሊ ሰየሰና፣ ሓድነት ኢሉ ሰየሰና፣ ጸልማት ተቐዲዱ ሰየሰና፣ ኣሰናይ ከምዚ ኣናበልና መቐናይናይ። ኬረን ሰእዮብ። መስኡል መን ቱ? السلام عليكم ورحمة الله وبركاته. مرحبا بكم حيثما متنسيتنا. ዮም በርናምጅ መስኡል መን ቱ እብ ሙቃበለት እቡ ማጽአንኩም ህሌነ። ሙቃበለትነ ዮም ምስል ሕድ ወእም ሐተ ምነ ሓይሳት ወምነ ሰንያት ወምነ ሕሹማት ሐዋት ኤረትርያ ወምነ ሔሰያ ሐቴ ሳብተት በዐል ቤት ወሙረብየት ተ። ሕትነ ወሙናድለትነ ዮም መርየም መሐመድ ሸካን ልቡለ። አነ ሙናድለት እንዴ እብለ፣ ሙናድለት ናይ አማን ተ፣ ምን 30 ሰነት ለገብእ እበነ ተዐብኮ ወእኩይ ገብአኮ እንዴ ትብል፣ ወብእሰ ምን ሰነት 94 እንዴ አክተጠፈዉ፣ አስክ እለ ዮም እለ ምክራዩ ቅዊት ተ፣ ወላኪን ህተ መስኡልየት እንዴ ተሐመለት ዓቤት ወረቤት ወዐለመት ወመጦር ሰብ አብጸሐት። መርሐብ ብኪ ሕት መርየም መሐመድ ሸካን፣ ዲብ ራድዮ ሰእዮብ ዐዙመትነ እንዴ ትከበትኪ ማጸትነ ለህሌኪ እግል ሐምደኪ እፈቴ። ሰልፍ መርየም፣ እስኪ አትአምሪነ፣ በዐል ቤትኪ ዑመር ዐብደለ ከፎ አክተጠፈው፣ ከፎ ትጸበጠ፣ እስኪ ሽርሒ እግልነ። السلام عليكم، كيف حالكم؟ الحمد لله. يعني، أول من نسأو من تسني، مدينة تسني نسأو، ونحن بعد شهر شهرين عرفنا، يعني، هم نسأو، يعني، الجبهة الشعبية نسأته. ወሐቆሁ እንደ ንሐዘ ወእንደ ንሐዘ ሐቆ ሰነት፣ ያኒ፣ ረከብናሁ ዲብ ስጅን አስመረ። ወበዕዱ ከላስ፣ ያኒ፣ ታኒ ጌስነ ከማን ካልእ መረት ቤለውነ ይህለ ምስልናኒ፣ ወሐቆሁ ይርኤናሁኒ፣ ያኒ፣ ሐቆለ አወል መረት ለርኤናሁ ዲበ። እለ ካነት፣ እለ ተ ለዐለት፣ ያኒ፣ ርእየትነ። ተማም መርየም፣ እስኪ አወል ሓጀት አትአምሪነ ዑመር ዐብደለ መን ቱ፣ እስኪ ሽወየ ከልፍየቱ እብ ወትአመርኪነ፣ ምን ወድ መን ቱ፣ ዲበ አየ ትወለደ ወሚ ሸቂ ዐለ? አይወ፣ ዑመር ምን አውላድ ግንዳዕ ቱ፣ መዋሊድ ግንዳዕ ቱ፣ ወትጃረት ሸቂ ዐለ፣ ምን ኤረትርያ እስክ ሱዳን። ወበስ ብትጃረ፣ ያኒ፣ ነስአዉ፣ ያኒ፣ እላ ተ በስ ሽቅሉ ለዐለ ትጃረት ዐለት፣ ያኒ፣ እቱ ምን መዋሊድ ግንዳዕ ቱ። ተማም። እስኪ ህዳይኩም ሰነት ከም ዐለ መርየም? ሰነት ከም ቱ ህዳይኩም? ካን ሰነት 80 ዐለ። ሰነት 80። አይወ፣ ሰነት 80። ሰነት 80፣ ተማም። ምን ህዳይ፣ እስኪ ሰነት 14 ሰነት ምስል እንደ ነበርኩም ሐቆሁ አክተጠፈው። እስኪ እቱ ዲብ ትጃረት ምን አየ ካን፣ ያኒ፣ እንደ ገይስ ቱ ወለ አሰኩም እንደ ለቀብል ትጸበጥ ዑመር? ወላሂ እንደ ለቀብል ቱ እብል አነ ጋይቱ፣ ያኒ፣ እንደ ገይስ ግሩም ጋይስ ዐለ፣ ላኪን እንደ ቀብል፣ ያኒ፣ እንደ ለቀብል። እንደ ለቀብል። አይወ። ከእንቱም ትጸበሩ ዐልኩም ህቱ ተለፎን ዋዲ፣ ጀዋብ ዋዲ ዲብኩም ዐለ መጽእ ህሌኮ ገሌ በህልኩም እስኩም አይወ፣ አይወ፣ አይወ። ንሕነ ነአምር እቅባለቱ ከፎተ ወአምራ ሕነ ሽወ ዘመን ለቀብል። ወሐኩም ያቅበለ፣ ያኒ፣ ሐዜነ ሐቆ ሸሀር፣ ያኒ፣ አመርና ቱ ክም ሓስሉ ለህለ ሸይ፣ ወበዕዱ፣ ያኒ፣ ዐርፍና። ያኒ፣ ጠይብ፣ እንተ ለወቅት ከሰለ ዐልኪ? አይወ፣ ከሰለ። ተማም። ምን ከሰለ ዲበ አየ ገጽክ ዐለ ጡል እንተ ወተአኸረ ምንኪ፣ ከም ሸሀር ተአኸረ ምንኪ ከቦት እንተ ለእሕሳስ ሚ ዶል መጽአኪ? አይወ፣ ለእሕሳስ በስ ፊ ነፍስ አልወቅት፣ ያኒ፣ ሸሀር ሐቆ ወዴነ እሕሳስ መጽአነ እኑ ፊ ሓጀት ሓስለት ህሌት፣ ያኒ። ሐቆሁ እብለ ወእብለ ሳዔነ ወእብለ ወእብለ ቤልነ፣ ሐቆሁ አመርና እኑ እክተጠፈው፣ ያኒ፣ ምን መዲነት ተስነይ። ተማም። ወመን አሰሌኪ? ወላሂ ሕቼ ዲብ ከረን ዐለት። ናም። ያኒ እነ ለሓልፍ መዲነት ተስነይ ርሳለት ከትበ እግለ፣ አነ ክእነ ህሌኮ አስመረ ሐልፎ ብዬ ህለው። ተማም። እብለ አመርና። ርሳለት እብ አዳም እንደ ወለና አዲበ ወለ? አይወ፣ እብ አዳም እንደ ሰጀለ ያኒ እግለ፣ አይወ። ምነ፣ አነ ዑመር ዐብደለ አና ወምን መዲነት ተስነይ ነስአውኒ ወአዜ ምልቡል አስመረ ለበጽሑን ህለው ቤለያ። እብለ አመርና። እግል ሕትከ ሰአለ። አይወ። ተማም። ምን ህተ ሕትከ ሰአለተክ? አይወ፣ ሰአለተኒ፣ አይወ፣ ሰአለተኒ። ወምኑ ሚ ወዴኪ? ወላሂ ምኑ ከላስ ንሐዘ ባይ ሀለ እንደ ቤልና ዲብ አስመረ ምን ሰአልነ ይሀለ ቤለውና ወሐቆ ሰነት፣ ያኒ፣ ዓወነውና፣ ሐቆሁ ረከብናሁ ዲብ ስጅን ናይ መደበር፣ ያኒ። መን ተ ዲብ፣ እግል መን ሰአልከ አወል ሺ? ወላሂ፣ ሕቼ ሽወየ መዓርፍ ባ። ናም። ወሙሰ ራብዓ፣ ያኒ፣ ሳዐዴና። አይወ፣ ተሳዐዴና፣ ወረቀት ከትበ እግልነ ወበ አተውነ። ዲበ ካን ዲበ መደበር፣ መደበር ስጅን አስመረ፣ አይወ። ዲበ ስጅን አስመረ። አይወ። ከረአኪዩ ጋበልኪዩ? አይወ፣ ጋበልኩሁ። አይወ፣ ጋበልኩሁ። ሓልቱ ካነት ሰዕባ፣ ወብንስበ፣ ያኒ፣ ልዕዩን ከማን፣ ያኒ፣ መረ፣ ያኒ፣ ፈርግ ይዐላኒ። ወአቡሁ ናስ ዐብ ዐለ በርዱ፣ ያኒ፣ እንደ ኢልርእዩ ሞተ፣ ያኒ፣ አበው ለርኡቱ። ጠይብ፣ ጋበልኪዩ ተሃጀኩም? ወላሂ ህጂ ከለቡኒ፣ በስ ከፎ ህሌኩም ከበድ አን አምን ዐለ። ናም። ያኒ ትቀድርኒ፣ በስ ከፎ ህሌኩም ክእነ ከላስ፣ ያኒ ከም ሳንየት ተ። ነፍስ ዲብለ ሰነት 94 አይወ። ቱ ለጋበልኩ። ሰነት 94 ሸህር ከም ቱ ለጸበጥኩ? ላ፣ ሰነት 94 ሐቆ ሰነት ምነ ጽብጠቱ ተጋበልኩ። ሐቆ ሰነት አይወ፣ ሐቆ ሰነት። ምነ ጽብጠቱ። አይወ። ጀዋብ ሙሰ ወደ እግልኪ? አይወ። ያኒ ርሳለት ከትበ እግልዬ፣ ወህቱ በሰበቱ አቴኮኒ ከለውኒ። ጠይብ፣ አይወ። እንቱም ጋበልኩም ወጅህን፣ ያኒ፣ ዲብ አይወ፣ ጣውለት ዲብ ገሴና፣ ቁርፈት ዲብ ቁርፈት አተውነ፣ ወአስክ ለመጽኦ ገሴነ፣ ሐቆሁ ርኤናሁ፣ ከም ሳንየቲ ተስአዩ ወጌሰቡ። ያኒ 5 ደቂቀት ሚ ይገብእ? በስ ይገብእኒ፣ ይገብእኒ። ጠይብ፣ ኦኬ። ከሙ ወዴክ ሐቆ እንትን? ወላስ ሐቆሁ አቅበልነ ካልእ መረት የኒ ቤልኮ ጀረብኮ ከማን ደቅብ ሐረ ጌስኮ፣ መንደፈረ ጌስኮ። መንደፈረ? ዲቡ ቤለውኒ ስጅን ሀላ ወየምክን ዲቡ ትረኪቡ። ናም። መንደፈረ ሕቼ ነስአኮ በርዱ ወምስል ጌስና ወቤለውነ ላለ ይሀላኒ፣ ኢነአምርኒ ቤለውነ። ተማም። ጠይብ፣ እንቲ እሊ ወቅት እሊ፣ ምን ዙርየት አክል አይ ዐለው፣ አክል አይ ዐለ ዙርየት? አነ ማሻአላህ፣ ዐንዲ አርበዕ ወለት ወክልኤ ሕጻን ብዬ። አይወ፣ ኩሎም፣ ያኒ፣ ሽወየ ታቱ ዐለው፣ ገይሶ ዐለው፣ ክደም አይወ፣ ሽወየ ለውላድ፣ ለአዋልድ ወለውላድ አይወ፣ ሽወየ ሽወየ ዐባይ አይወ፣ ዐላት፣ ሽወየ፣ ላኪን ክልኤ ናእሽ ሐድገን፣ ለሐተ ክም ወለድኮሀ ጌሰ፣ አይወ። ወለሐተ ሰነቴን ዐለ ዑምረ። ጠይብ፣ እንቲ ዲብ ከሰለ ዲብ አየ ተሐዲጎም ዐልኩም? ምስል መን ተሐዲጎም ወላ ዐልኩም? ዋልደይቼ ዐለት። ናም። አላህ የርሐማ፣ አይወ። ተማም፣ ጀሚል። ዲብ እንደ ሐደግኩም እንቲ ኸላስ፣ አይወ፣ ያኒ አነ በስ እፈትሽ ዐልኩ፣ ተፍቲሽ ያኒ። ስራ። አይወ፣ እፈትሽ፣ ተፍቲሽ ዐልኩ፣ አይወ። ጠይብ፣ አክር መረት፣ እስኪ አክር መረት ሚ ዶል ፈተሽኪ ወያኒ ከፎ ሀል እንቲ ቀበጥ ህየ? ወላሂ አክር መረት እለ ለጌስኮሃ፣ ያኒ መንደፈረ በጽሐኮሃ ካን፣ ያኒ ሕካየ የምክን 14 ሰነ ገብእ ሐቆሃ፣ ኸላስ ኢረከብናሁን፣ ያኒ ገሴና። ተማም። አካኒ አመርናኒ። እለ ፈትረት ናይ ትስዒናት እለ ኩለ ዲብ አስመረ ፈተሽኪ አይወ። ወኢረከብኪ? ኢረከብኮኒ። ያላ ይሀለ ብል ስም ቤለውኒ፣ መጻኪናን አስለን፣ ይርኤኪዩን ቤለውኒ። ዛት ማጣትነ እንቲ? አይወ፣ ኩሉ፣ ኩሉ። ከሐደውኪ? ካልእ ኢትምጽኢኒ ቤለውኒ ሰብ። ኸላስ ኢትምጽኢኒ ካልእ እሉ ስም እሊ ህለ ምስልናኒ ንሕና። ወእንቲ ዛት ኢነአምረኪ? ኢነአምረኪ። ምኑ ሓወልኮ እሊ ጌስኮ፣ መንደፈረ ጌስኮ። እተ ስጅን ለዐቢ ቤለውኒ ኬን ፈትሽዩ፣ ፈተሽኩሁ ቤለውኒ በለ ስም እለ ኢህላኒ። ኸላስ። ሐቆሃ በጠርና ያኒ፣ ምነ ግያስ። ጠይብ፣ ኦኬ፣ ጀሚል። እንቲ ከፎ ሓለትከ ከፎ ሓለትከ ግረ? ወላሂ አልሐምዱሊላህ። አይወ፣ ሓለትነ አልሐምዱሊላህ፣ ያኒ መዓወነት ሐውየ ዐለው እግልዬ አልሐምዱሊላህ። ወዋልደይቲ ዐለት። ናም። አልሐምዱሊላህ፣ ያኒ ክደ ሓለፍናሀ ለእሙር። ሐቆ ዜመ ሑየ ነስኤኒ። ናም። አዘ በረ ህሌከ፣ አይወ፣ በረ ትነብር ህሌከ። አይወ። ተማም። አዘ መርየም፣ እስኪ፣ ምን ትስኔ ነስአቡ ወጌሰው? ሀል እንቲ፣ ያኒ፣ መሓከመት ትጸበረ ዐልኪ? ለሓኩመ ገብእ መሕከመት ትጸበረ ዐልኪ ወላ በስ ብጠሪቀ ዐሽዋኢየ ቱ ለትፈትሽ ዐልኪ? ያኒ፣ አዳም ነስሐውኪ ክነ ውዴ ወክነ ውዴ ለቤለኪ ለነስሐውኪ ዛቱ አዳም ገበይ አለቡኒ ግቲበል መን ቲበል መን ከፎ መሓከመት ግቲበል ወላ ሐቅ ኢትብል መጽአከ ምን ገብእ ምነ ካን ጠርዙከ ብትሰአል፣ ያኒ፣ ከፎቱ ልእሙር ለሀላ ሚቱ ለሀላ፣ ያኒ፣ ግንረአን ሐዘሌን አበደን። ኢትመጽኢኒ እትለ አካን ካልእ ኢንሐዜኪኒ፣ ያኒ መን ትሰአል ካልእ? ማፊ ሕኩም። ተማም፣ ተማም። አይወ፣ አዘ ገረብ 30 ሰነ ያኒ ሐሴ። ለ 30 ሰነት፣ አይወ። 29 ሰነት ለባዕድ አይወ፣ ኸላስ፣ ወቅት ምን ያኒ፣ 30 አይወ። ሰነት። ተማም። እስኪ ግራሁ ለተጠውራት ዲበ ዓኢለት፣ ሀለ ለውለ ሓለትና ውላድከ ዘይ ምን ሀለ ያኒ ከፎ ህለው? አይወ። ዲብ ህዳይ ያኒ ለተሃዳ ወለ ዋልደ እስኪ ሽወይ አይወ። ከማን ሓለት ያኒ አይወ፣ አልሐምዱሊላህ፣ ፊ አወል ሰለስ ወለድ ተሀዳያ ወልዳያ አልሐምዱሊላህ። ወክልኤ ሕጻን ወለት ብዬ አዜ። ልሰዕ ሀደው ያኒ። ምስተወ ተዕሊም ዲብ ደርሰው አይወ፣ ተዐለመው። አልሐምዱሊላህ ተዐለመው፣ አይወ፣ ተማም። ጃምዓት ለበጽሐ፣ ድብሎም ለወደ፣ አልሐምዱሊላህ፣ ወለዐየለ ብዕያሉ ከማን አልሐምዱሊላህ። ጀሚል። እስኪ፣ ለመዓወነት ናይለ ሙጅተማዕ ናይ ሸዐብነ ዲብ እንቲ ጠብዓን ከሰላ ቱ ለትነብሮ ለዐልኩም። አይወ። ያኒ ምነ ሙጅተማዕ ሳዕዱኩም ዐለው፣ ያኒ ዲብ መዒሸት እንዴ ገብእ መዒሸት ማሻአላህ ሐውከ ዐለው እግልኪ አይወ። ወምስልኪ ባጥራም ቶም። ላኪን ዲብ መዕነውያትኪ ዝያረት ወአብሽርኪ ለልብለኪ ወእሊ ከፎ ዐለ ዲበ? ወላሂ በስ ያሁ በስ ዋልደይቼ ዐለት ምስልዬ አላህ የርሐማ ወሕቼ ወሐውዬ በስ ያኒ። ናም። አልሙጅተማዕ ከማን ማ ይገስር አልሐምዱሊላህ ያኒ። ናም። አይወ። ናም። እስኪ አክር መረት ዝያረትኪ ሚ ዶል ዐለት አስመረ? አክር ሰነት የምክን፣ 25 ሰነት ወደ 20 ሰነት፣ ላ፣ ላ። ያኒ 20 ሰነት ወደ የምክን። 20 ሰነት። አይወ። ወላ 20 ሰነት ኸላስ እንደ ቀበጥኪ ቱ ለበጠርኪ? አይወ፣ ኸላስ። ኢትመጽኢኒ ካልእ ለአካን ቤለውኒ። ኢነአምሩኒ እብለ ስም ኢሀለ ግናኒ ቤለውኒ ነሃኢ። ቤልኩዎም ርኢኩዉ ምስልኩም እንሰር አበደን። ኢትረካን ኢትምጽኢኒ አነ ካልእ ቤለውኒ። ለወቅት ለሀ ዕንታቱ እሊ ሽወያ ተዕባን አይ፣ ተዕባን ዐለ። ዕንታቱ ያኒ ዛቱ ፈርገነ ዐላኒ። ያኒ አሻን ህቶም ተሐት አለቦምኒ፣ ደው አለቦምኒ ኢቀድሮኒ። ያኒ ዲበ ደው ክም ፈግረ ሽወየ ዕንታቱ እግል ልግንሐነ ኢቀድረ። እግል ልርኤኩም ኢቀድረ። አይወ። ያኒ ዲብ ጽልመት ተሐት ጽልመት ምድር ቶም። ትለዐለ። ዲብ ጽልመት ቶም፣ አይወ። ጀሚል። መን ዐለ ምስልክ ምን ዐድ ወሊ? ሕቼ ዐለት ምስልዬ፣ ሕቼ ዐባይ፣ ወክልኤ ወለቼ፣ ለወለት ምን ኤሽያ ዳብ፣ ያኒ ሰነት ዐለት ወለሃመ ሰነቴን። በልዐ በለ ዲቡ? ወላ በስ በልተ፣ ሐቆ ጠዋት ነስአዩ ጌሰ እቡ። መን እንዴ ቶም ቤለኪ በስ፣ ወገ? አይወ፣ ለን አዋልድ ካተም ቤልኩ፣ አቡሁ ሰአሌኒ፣ ለአነ አቡሁ ዲብ አስመረ ሞተ። እንደ ፈትሽ፣ እንደ ፈትሽ ሞተ። ወበስ እቡ ሰአሌኒ፣ ወበስ ሐቆ ነስአዩ ወጌሰ እቡ። አይ፣ ማ። ሐዉ አቃርቡ ወሌ ልሰአሉከ ዐለው መጽኡከ አይወ፣ ዐለው? ዐዱ ህለው ምን ዲብ ግንዳዕ ህለው ልሰአሉና፣ ወያው ክምሰሌሁ ያስእሎም፣ ያኒ ሊቱ ልሓስል ለሀለ፣ ያኒ ማፈ ሓጀት ታንየ። ክልኦት ሐው ዲብ እስትሽሃድ ቶም። ሙቃትሊን ቶም። ሙቃትሊን ቶም፣ አይወ። ወህቱ ሑሆም ለሰአልስቱ። ሙቃትሊን ዲብ በሱፍነ ጀበ ሸዕብየ አይወ፣ ዐለው ወለ አይወ፣ ጀበ ሸዕብየ ዐለው። ዲብ እስትሽሃድ ቶም። አይወ። አስማዮም ተአሚን? ዐሊ ወዐብደላ። ዐሊ፣ ዐሊ። አይወ። ወዐብደለ ታኒ። ወዐብደለ፣ ዐብደለ፣ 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 ዑመር ዐብደለ ምን ትብል? ዑመር ዐብደለ ልቡል ጠዋል አይወ፣ ዑመር መሐመድ ዐብደለ። ዑመር መሐመድ ዐብደለ። አይወ። ወዐሊ ወዐብደለ ህይ ሐውቶም። ሐውቶም። ወለም ሹሀዳእ ሹሀዳእ ቶም። ተማም። አይወ። ህቱ ተረ ታርፍ ምኖም። ህቱ ታዮ። በዐለት ምን ሐዋት ወለ? ላ፣ ላ፣ ሐዋት አለቡ። ሐዋት አለቡ። አለቡ። ጀሚል። ኦኬ፣ ኦኬ፣ መርየም። እስኪ፣ መርየም፣ ለወቅት ለዝያረት ለጌስኪ፣ እንቲ ለእሕሳስ ለናይኪ ከፎ ለመዓመለት ናይለ ዐሳክር ምስልኪ፣ ያኒ፣ እንቲ ለኤርትርያ፣ ያኒ፣ አዳም ምክን 30 ሰነት ናደልነ ዲበ፣ ወእስትቅላል መጽአ፣ አዳም፣ ያኒ፣ እግል ልትረየሕ ለዐለት እግሉ፣ ሕርየት እንደ መጽአት፣ ዐዱ እንደ አቅበለ፣ ዐዱ፣ አርዱ እግል ልሕረስ፣ ትጃረት ለሸጌ፣ ትጃረት እግል ልሽጌ፣ እድንያሁ፣ እድንያ፣ ያኒ፣ ሕርየት እብ ሕርየት ክምሰል እለ ተ። እስኪ እንቲ፣ ጊሲ ምን ኢነአብሪ ኢነአምረኪኒ ዶል ልብለኪ ዐስከሪ እግልኪ ጀላኪ እንዴ ቤለ ናደል ለዐለ ማሌ። እት ለወቅት ለሸዑርኪ ከፎ ዐለ? ወላሂ በስ ዛቱ ዐጄት እንዴ ቤልኮ ኩሉ ረሕብ ዛቱ ተአተ ዲባኒ ለዐድ፣ ያኒ ክም ናይከ ገብአት ኢትገይስ ዲባኒ። ያኒ ትብል የምክን አነ ገይር አልአዳም ለግሱይ ዲብ ሀላ። ያኒ እስትቅባል ማፊ እስትቅባል። ያኒ ተርሒብ ማፊ ወለ ክልመት ሰኔት አለቦምኒ። ያኒ እሊመ አልሐምዱሊላህ ለእናስ ለሳዐዴነ እንዲኮን እባነ ወአቅበልነ ዐነ ወኢርኤናሁኒ። ላኪን በስ እሊ ከማን ሕቼ ዐሻን መዓርፍ በምስሉ። ናም። እሊመ ብቀስብ ቲ ያኒ። ላኪን ከአኑ ከበለዲ ላ ለኢርኤኮ ዲባኒ ማፊሃ። ናም። ማፊሃ ላ ኩሉ ኩሉ። ናም። ተዓሙል ማፊ። ናም። እስኪ ብለ ካልእ መረት አቅበለቱን፣ ሕድኪ ዲብ ኢቲበሊኒ ቤለ ካልእ። ኸላስ። ያኒ እላ ተእላ፣ ያኒ ካልእ ኢቲበሊኒ አወል መረት ወአኽር መረት። አወል መረት ወአኽር መረት ኢአምርኒ ቤለ ካልእ አነ ኸላስ። ኢትንቀሚኒ። አይዋ፣ ኸላስ። ተማም። እስኪ ያኒ ለሓለት እንተ ኸላስ ከረን አው ኮን ኤሪትሪያ አኽር ኸላስ ያኒ መዓ ሰላም እንዴ ቤልከ ገፈልኪ ምነ ወአቅበልኪ። ኸላስ፣ አይዋ፣ ዐለ መረቴን አነ። ዐለ መረቴን። አይዋ፣ ዐለ መረቴን። ለአውላድ ረኤኮ ዲባ፣ ለካልአይት ከማን ክም እትሊ ረከብኮ፣ ካልእ ጌስኮ፣ ለሆም ከማን ቤለውኒ እብል ስም ለአለምናኒ፣ የላ፣ ያኒ ማፊ እስም ዘይዴ። መንደፈረ ዲቡ። አይዋ፣ መንደፈረ፣ ያኒ ፊ ስጅን ከቢር ቤለውኒ፣ አይዋ። ወዲቡ ጌስኮ። ያኒ በራቱ ዛቱ ምን መንደፈረ። ወምን ነባብ በልሰውኪ? አለቡኒ ቤለውኒ፣ ማፊ ዛቱ፣ ማፊ። ማፊ ስም አለብነ እብል ስም እሊ ቤለውኒ። አይዋ፣ ለዋርድየት ኖሱ ይምክን እንደ ለአምር ገብእ ወላ? የምክን፣ አይወ፣ ገብእ ከማን ማ ማዕሩፍ ቶኒን፣ ያኒ። እቱ ዛቱ ግለሰብ ከማን፣ አይወ፣ ግለሰብ ይቀድም፣ እቱ ኖሱ ፈሪህ ለዋርድየት። አይወ፣ አይወ፣ አይወ። አይወ፣ ተማም። እስኪ፣ ሐቆ መንደፈራ አቅበልኪ አስመራ፣ አስመራ ወባኪ፣ ያኒ፣ ወባኪ ሱዳን አቅበልኪ። አይወ። ሐቆሁ፣ ያኒ ርሕለትከ እስክ በረ ዋሰልኪ? ኸላስ፣ አይወ፣ ሐቆሁ እስክ በረ ዋሰልኮ፣ ወአልሐምዱሊላህ፣ ያኒ፣ ዑየ ነስኤኒ። ጠይብ፣ ወላድኪ ኮፍ ልትሰአሉኪ ዶል መጽኦም ክደ አመል፣ ያኒ፣ ተስፋ፣ አይወ፣ ያኒ፣ አይወ፣ ሰእየት አይወ። አልአወል መረት እንደ ርኤኩ ለመጸኮ መረ ረይሐው፣ ያኒ። አይወ። እንደ ርኤኩ መጸኮ፣ ካልእ መረት ጠብዓን ይርኤኩሁኒ፣ ተዓብና ወይርኤናኒ። ያኒ፣ ተአሰሩ፣ ያኒ፣ መረ ተአሱር አለ ዲቦም እስክ አዜ፣ ያኒ። ናም። ናም። ልትሰአሎ ምኑ፣ ኦኬ፣ መረ፣ መረ፣ አይወ፣ መረ ልትሰአሎ ምኑ፣ ያኒ፣ ጠሪቀት ምን ህሌት ከማን ናይ፣ ያኒ፣ ክምነ ዘንሕነ ራድዮ ለወደ ህሌነ ከማን ጠሪቀት ምን ረክቦቶም ከማን ልትሃገው። ናም። ወያኒ፣ ለሀለ ዲበ ልቦም ለአስእሎ፣ ያኒ። ናም፣ ናም። አይወ። ናም። ለፉርሰ ለይ አነ፣ ያኒ፣ ዘገበት አልሐምዱሊላህ ወተሃገ ሌኮ። ጀሚል ጅደን። አይወ። አዜ ለይኩም መስለኪ፣ ያኒ፣ ጠብዓን ውላድ ለፍሩ፣ ያኒ፣ አዜ መስል ለዐባይ ሽወይ ፈርጎ ዐለት ገብኤን። አይወ፣ ለክልኦት ዐባዪ ወለ እሎም ቶም ለአክተር ሸይ። ለአክተር ሸይ አይወ፣ ለፈርጎ ለሆም ዐለት። ያኒ ሽወይ ሽወይ ዐለው። አይወ። ጠይብ፣ ዝክርያት ናዩ፣ ስወር ናዩ፣ ውልድ አይወ፣ አይወ፣ ሀለ ምስልና። ናም። አይወ፣ መረ ዝክርያት ጠዋል ዘኩር አቡሆም፣ ያኒ፣ ናም፣ ዘኩር። ዐባይ፣ አይወ። ጀሚል። ወላሂ፣ ጠብዓን፣ ሕተ መርየም ሸካን ለሓለት ለጠብዓን ክመ ለንርእየ ለህሌናተ ኩለነ፣ አክተር ምን 10,000 መዋጥን ኤሪትርይን ለገብኦ ምን አብያቶም ለልምቶ ለነስአው ወምን አግቡይ ወዑመር መሐመድ ዐብደለ ኦሮ ምነ ገበይ ዲብ፣ ምን ገበይ እንደ ነስአው፣ ውላዱ ገበይ ልትጸበሮ ለዐለው ቶም። መርየም፣ እንቲ ምን ሰነት 80 ተሀደይክው ህሌታት። እስኪ ሽወየ ክመ፣ ያኒ፣ እንቲ ዲብ አየ ወለድኪ ወዲብ አየ አካነት ዐቤኪ? ሽወየ ምን ለአካን ለዲበ ወለድኪ ምን? አነ ምን መዋሊድ ከረን አነ። ናም። አይወ፣ ወከረን ዐቤኮ ወሐረ ሱዳን ለጃነ። ሱዳን፣ አይወ። አይወ፣ ሱዳን አያም አልሐርብ ወኸላስ ሱዳን ገሴነ፣ ያኒ። ጀሚል። አይወ። አልአን እንቱም አዜ ዲብ ኤሪትርያ ምን ያህል ትሰአሎ፣ ምን ያህል፣ ያኒ፣ አለኩም? ከዲ ሽወየ ክደ ምን ትወዴ? ያኒ፣ እሕሳስ ናይከ፣ ያኒ፣ ግን አቅብልቱ? ወላሂ እሕሳስ ተ፣ ያኒ፣ ዐድናተ ነቅብላቱ። ላኪን፣ ያኒ፣ እሊ ምጅርም ምን ገይስ ምነ ነቀብለ፣ ያኒ። ናም። አይወ፣ ደ በለድነ። እቱ ጌሰ ምን እቱ ጌሰ ናዩ ኢኮኒ፣ እቱ ናም። ኖሱ አመራየ ወአዳም ኩሉ በረ ቤለዩ። ናም። ላኪን እቱ በስ፣ ያኒ፣ ጌሰ ምን ገብእ ምድር ምድርናተ ነቀብለ። ዐድናተ፣ ያኒ። ናም፣ ናም። አይወ። ተማም። አልአን ንሕነ ጠብዓን እሊ በርናምጅ ለመስኡል መን ቱ እብሊ ብገበይነ እሊ በርናምጅ እሊ እንደ ወዴነ እግል ሶትኪ ነሓልፍ ህሌነ ዲብ ኩሉ ሸዐብ ኤሪትርያ ወኩሉ እግል ለአምር፣ በዲር ዲብ ዐድነ ዲብ ከረን ለሰጁኑ ሰብ አቁርደት ለአሙሪ ዐለውነ፣ ወዲብ አቁርደት ለጸቡጤ ሰብ ከረን አሙሪ ዐለውነ። አዜ እንቲ ዲብ እለ ሙናሰበት እለ እግል ሸዐብ ኤሪትርያ፣ ያኒ፣ ምግት ይበሎም፣ ያኒ፣ ይምክን ምግት ይቤሎም ተሐዚ፣ ዲብ እለ ፈትረት እለ፣ ያኒ፣ አዳም ኢሸጌከ ወኢናደልከ ምን ገብእ ተቅይር ኢመጽእኒ። እስኪ እብለ መናሰበት እለ፣ እስኪ ዲብ እለ ፍርሰት እለ ርክብት እለ፣ አነ ፍርሰት እግል ሀበኪ ቱ እግል ትትሃገዮ። አይ፣ ብንስበ ለሸዐብ ኤረትርያ፣ ያኒ ሸዐብ ኤረትርያ ሸዐብ ሳምድ ወሙካፍሕ ቱ፣ ወእዜመ እግል ካፍሕ ቱ፣ ያኒ ኩሉ ሸይ ለሐስል ለሀላ እግል ልትዐደል ቱ፣ ያኒ ኩሉ እግል ልትዐደል ቱ፣ ወሸዐብ ሸዐብ ሙካፍሕ ወሐየል ገበር ቱ፣ እቱ ለካፍሕ ለለ እግል ልርከቡ ቱ፣ ያኒ ኩሉ ሸይ። ጀሚል። ጀሚል መርየም። እንቲ ጠብዐን ብዙሕ ፍርሰት ኢረከብኪኒ እግል ትፈትሺ ወእግል ትርአይ፣ ወክልኤ መረት፣ ሐቲ መረት ሐቆ ጀረብኪ፣ ካልእ መረት ሐላስ መዐ ሰላመ ቤለውኪ፣ ሐተ ለአቅረበ ለአረቢን እብ መዓርፍኪ ለረከብኪ ከማን መስኡል ሐተ እግል ሊዴ ኢቀድረ ያኒ። እለ ሓለት እለ ጠብዓን፣ ሓለት ሸዐብ ኤረትርየ መዓናት ለእኩይ ምነ ለህላቱ፣ ወብዝያደ ከማን፣ እሊ እክትጣፋት እሊ አክተር ሓጀት ሕነ ለንርእዩ ለዐልነ፣ አክተር ሺ ዲብ ሙስሊሚን ገብእ ለዐላቱ፣ ምኑ እንደ አተላለ ህዬ ዲብ መሲሕይን እንደ ገብአ ከማን ዋሰለ፣ ወዲብ ኩሉ ሸዐብ ኤረትርየ እሊ ንዛም እሊ ወእሊ ርኢስ ለአዜ ሓልየን ለህለ ዲብ ኩሉ ሸዐብ ኤረትርየ እኩይ ተ ለህለ። እንሻአላህ ንሕነ አወል ሓጀት ንተምኔ፣ አወል ሓጀት ዮም ንትአሰፍ አሰፍ ሸዲድ፣ ናይ በዲር አትፋቀድናኪ፣ ይምክን ካን ታሪክ ሽወየ ክደ፣ ኖዕ ርስዕቲ ዐልኪኒ በርዱ፣ ላኪን በርዱ አትፋቀድናኪ ቱ፣ ይምክን ዝያደት፣ ያኒ ይምክን ጅረሕነ ናይክነ ከአነ እግል ንትአሰፍ፣ ላኪን ለዋጅብ ቱ ደሩሪ ዶኩሜንት አው ካን ተውሲቅ እግል ኒዴ፣ ኩሉ ሸዐብነ ሐንቲ ስጅን ህለ፣ ሕያዩመ ለህለ ዲብ ሐንቲ ስጅን ቱ ለህለ። ፈብታሊ፣ ዲብ እለ ሙናሰበት እለ አው ካን ዲብ እሊ በርናምጅ እሊ መጸኪነ ወክልመቴን ለሀብክየን አወል ሓጀት እግል ሐምደኪ ፈቴ። ወካልእ ከማን ራድዮ ሰእዮብ፣ ተሕተ አምረኩም ዲብ አይ ወቅት ጃህዝ ቱ ለህለ አዋልድኪ እግል ልትሃገየ ዶል ለሐዜ ሙባሸረተን እግል ትትዋሰሎ ምስልነ ወህተን ለልአምርሖ ከማን ዐን አልሙናድል ዑመር መሐመድ ዐብደላ እግል ልትሃገየ ሕነ ጃህዚን ቱ ለህሌነ እግል ንትከበተን። ተማም። እንሻአላህ ሓይሳም መተንስየትነ ምስል እም ወሕሽምት ወሓይሰት ሙናድለት እም መርየም መሐመድ ሸካን ለወዴናሀ ሙቃበለት ዲብ እለ እግል ንከልስ ቱ። ዲበ መጽእ ለህለ በርናምጅ አስክ መ ንትርኤ፣ ወደሐንኩም ወሰላመትኩም፣ ሹክረን እግለ አስተማዕኩነ። السلام عليكم ورحمة الله وبركاته. شكرا لكم، شكرا ለራድዮ ሰእዮብ። ወዮመተ አነ ተሃጌኮ፣ ወእንሻአላህ ዜመ ውላጄ ልትሃገው እንሻአላህ ብኢዝንላህ። ሰላሙ ዐለይኩም። ወዐለይኩም ሰላም። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እት ኩለ አውሮበ ወአሜሪከ ለአትሃጌ ለህለ ነሻጣት ሸባባት ብርጌድ ንሐመዱ፣ አህዳፍ ናይላ ነሻጣት ክመ ህላያት ሰነት ታመት እግል ልተላሌ ወኩሎም ኤረትርይን ሔዝየት ዐድል እግል ሕኩማት ወመነዘማት ምጅተማዕ መደኒ ናይላ ነብሮ እተን ድወል እብ ሰበት መካይድ ወነሻጣት ሐሽም ሸዕብየት እግል ካርጅ ለከስስ እግል ልፍድሖ ወተውዴሕ እግል ለህቦ ፊና ቀርበት። አከይ መካይድ ሐሽም ሸዕብየት ዲብ ዳክል ወካርጅ እግል ልትወሰቅ፣ እግል ሕኩማት ድወል አውሮበ ወአሜሪከ ሐብሬ እግል ትትሀየብ ወእብ ስሜት ዓዳት ገብእ ለሀላ ሄሳት ናይለ ሐሽም ክመ እዘ ፈሽል ለሀላ እግል ልፍሸል ጅህድ እግል ልግበእ አንፋር ኤሪሳት ፋነው። ተሐረኳት ዲፕሎማስየት ወነሻጣት ጃልያት ሐሽም ሸዕብየት መታብዐት እንዴ ገብአት እቱ፣ በረ ምን ቃኑን ላቱ ነሻጣት ናይለ ሐሽም እንዴ ተአመረ፣ እግል ለከስሶም ጀሃት ሐብሬ እግል ትትሀየብ ወእብሊ ለሐሽም እብ ስሜት ዓዳት ሄሰት እንዴ ወዳ፣ ደክል እግል ኢልርከብ ጅህድ እግል ልግበእ ፊና ቅድምት ህሌት። ስፋራት ወቆንስልያት ናይለ ሐሽም እት ክል ሰነት እብ ቀስብ ደሪበት 2 ፊልምየ እንዴ አድፈዐ፣ ወምስላ እብ ስሜት ዓዳት ወጠን ለወድዩ መህረጃናት ወነሻጣት ተጃረት ዲብ ካርጅ እንዴ ትፈረጋ፣ እግል አፍሸሎቱ ሽቅል ሕበር ክም ልትጠለብ ትሸርሐ። እብ ስሜት ጃልያት ለታጅራ መአሰሳት ናይለ ሐሽም ለወድያሁ መህረጃናት እት ፍንጌ ኤረትርይን እቢ ወፈንጨጋር ከልቅ ሰበት ሀላ፣ እግል ምጅተመዕ ዐለም ሐበሮት ምህም ክምቱ ወኩሎም ኤረትርይን ሔዝየት ዐድል እሊ እብ ሐሽም ሸዕብየት ገብእ ለሀለ መህረጃናት ወብዕድ ነሻጣት ናይ ዝልም ክምቱ እስባታት እግል ልቀድሞ ወጅብ ትበሀላ። እት አቅሊም አምሐራ ፍንጌ ምሰልሒን ወዴሽ ፈደራል እንቡት ለሀለ ሐርብ እት ክል አምዕል እንዴ ወሴ ወዲብ ሐርብ ሻምል ገይስ ክም ህላ መተቅብለት ሐበረው። ብዝሓም ሕኩማት እብ ሰበትላ እት አቅሊም ትትረኤ ለህሌት ፈውደት አምን ወእንቡት ለሀለ ሐርብ ረስሚ ሸርሐ ክም ህለያ፣ መዋጥኒነን ህዬ ምን አማክን ሐርብ እግል ልሪሞ ወዲብ ሐረካቶም እግል ልትደግጎ ለሐብሮ ህለው። አስክ እላ ሕኩመት ኬንያ ዓመተን ዲብ ኢትዮጵያ ወፍንቲት እት አቅሊም አምሐራ ለህለው መዋጥኒና ረስሚ ተሐዝር ዲብ ህሌት፣ ሕኩማት ድወል ቀርብ እግላ ዲብ አቅሊም አምሐራ ለህለው መዋጥኒነን እብ ዲፕሎማስየት ልግበእ ወብዕድ አስሉብ ለሐዝራሆም ህለያ። መነዘመት ልቅዛእ አልዓለሚ ክጡጥ መዋሰላት ወእትሳላት እት ኩሩም ሰበት ሀላ፣ ዲብ አቅሊም አምሐራ ከደማት ዓፍየት ወሰዳይት እንሳንየት እግል ተአብጼሕ ቃድረት ክም ህሌት ሸርሐት። ክጡጥ ጀው ኢትዮጵያ አርበዕ መናጥቅ ናይለ አቅሊም ዲቡ ወድዩ ለዐላ ርሕላት ዳክሊ ረስሚ ክምሰል አብጠረ ሕቡር ሀላ። እት ፍንጌ ቅዋት ሙሰልሒን ናይለ አቅሊም ወሕኩመት ፌደራልየት እንዴ ልትሰደድ መጽእ ለሀለ ክላፍ፣ እትሊ ወቅት እሊ ረሽመቱ እንዴ በጽሐ፣ እት ኩሉ እትጅሃት ውሱዕ ክም ሀላ ልትሀደግ። ለበዝሐ ሸዐብ አምሐራ ምስለ ከረ ፋኖ ለልትበህሎ ሙሰልሒን ሐሽም ባጥር ክም ህላ፣ ወለ አቅሊም እት ሐርብ ሻምል እግል ልእቴ ክም ቀድር ወጠየራን ሐርብ ኢትዮጵያ እት ጎንደር ወበህርዳር ላክፈ ክም ህለያ ልትአመር። እብ ፍንቲት ሙሰልሒን አቅሊም አምሐራ ፋኖ ምን ዳክል ወካርጅ ምን ውላድለ አቅሊም ብዞሕ ተእይድ እንዴ ረክበ፣ መዕነውያት ወሰዳየት ሙዕዳት ረክብ ክም ሀለ ልትሀደግ። እት አቅሊም እውጅት ለህሌት ሓለት ጠዋሪ እግል ትታቤዕ እስስት ለህሌት ልጅነት ቀውድ ለሀላ ሙዲር ዓም አምን ወጠን ወመኻበራት ኢትዮጵያ፣ ሙሰልሒን አቅሊም አምሐራ መሓፈዛት ወደገጊት ጻብጣም ክም ህለው ዕትሩፍ ሀላ። ሙዲር ዓም አምን ወጠን ወመኻበራት ኢትዮጵያ ለስሜቶም እግል ልስሜ ይሐዛ ሙሰልሒን፣ ብዞሕ ጀራይም ወዱ ክም ህለው እንዴ አሸረ፣ አስክ ስጁን እንዴ ፈትሐው ሙጅሪሚን ክም አፍገረው ወመአሰሳት ሕኩመት ናይለ አቅሊም ደምሮ ክም ህለው ምንመ ሐበረ፣ እሱወ ጀሀት ተ ለእሊ ጀራይም እሊ ወዴ ህሌት እግል ልወዴሕ ኢቀድረ። ሓዛብ ስያሰት ወመአሰሳት ምጅተማዕ መደኒ እቅሊም አምሐራ፣ ሕኩመት አቢ አሕመድ እት እቅሊም ፈውደት አምን ተአጀሬ ክም ህሌት፣ እለ ፈውደት አምን ክመ እቅሊም ትግራይ ለወዴታ እብ ዐስከርየት እግል ተአስክበ ወሸዐብ ሰብ ደሐን እግል ተአፍኔ ትዳሌ ክም ህሌት እት ልብሎ ሸከው። ዴሽ ሕኩመት ፌደራልየት እት ረአስ ፋኖ ከጥወት ዐስከርየት እግል ልንሰእ ክምቱ፣ አናጥቅ ረስሚ ዴሽ ኢትዮጵያ ኮሎኔል ጌትናተን አዳኔ እት ዮም 1 አጉስጡስ ሕቡር ዐለ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።